ဓမ္မမိတ်ဆွေယောဂီသူတော်စင်ပေါင်းတို့တရဏဂုံ၃ပါးနှင့်တကွာအင်္ဂါ၈ပါးနှင့်ပြည့်စုံတော်မူသောသီလတော်မြတ်တို့ဆရာတော်ဘုရားထံမှ၌ခံယူစောင့်တည်ကြရန်ကြောကြပါကုန်သို့ဘုရားမြတ်ဆုံးယရနာတရားမြတ်ဆုံးယရနာသံဃာမြတ်ဆုံးယရနာယရနာတော်မြတ်သုံးပါးနှင့်ဆရာသခင်ဂျေဇုရှင်ဖြစ်တော်မူသောအေကမဟာပဏိတမောဂုဆရာတော်ဘုရားကြီးဉာဏ်တော်အာရီမှန်း၍ရှ िख ုပူဇော်ဖုံမြောင်မှန်လျှော့ကရောကြရသောပူဇော်ဝန္တပနာမတက္ကေသဂါရဝကုတ္တကံစေရနာသရပညာဝရိယတို့ကြောင့်မိမိတို့သည်လိုရှိရာတောင်းတအပ်သောမအိုမသေးအမြဲနေသောနိဗ္ဗာန်သို့၎င်းဒုက္ခခတ်သိမ်းတို့ရဲ့ချုပ်ပြန့်ငြိမ်းရာဖြစ်သောနိဗ္ဗာန်သို့၎င်း1500ကိလေသာပူရလောင်တတ်တို့ရဲ့သိဉ္ဇဉ်ငြိမ်းရာဖြစ်သောနိဗ္ဗာန်သို့၎င်းမိမိတို့ပြုလုပ်သောဒါနသီလကုသိုလ်ကံစေရနာနှင့်တကဝအာထုဇေဖြစ်တဲ့ဝိပဿနာဉာဏ်သည်လင်းမြန်စွာမြင့်ဉာဏ်သို့ကျေးဇူးပြု၍နိဗ္ဗာန်သို့မျက်မှောက်ပြုလည်နိုင်ကြတဲ့သူတော်ကောင်းများဖြစ်ကြပါစေ။ယမဟဝတ္တမိတံဝတိထနမောတတ္တဗုဒ္ဓဝါတောအရဟတောသမ္မာသမ္ဗုဒ္ဓတ္တဗုဒ္ဓံ တရဏံ ကေသာမိ ဓမ္မံ တရဏံ ကေသာမိ သံဃံ တရဏံ ကေသာမိဒုတိယမိဗုဒ္ဓံ တရဏံ ကေသာမိ ဒုတိယမိ ဓမ္မံ တရဏံ ကေသာမိ ဒုတိယမိ သံဃံ တရဏံ ကေသာမိသာမီ
Tadiyami Buran Dharanangi Sami Tadiyami Dhamman Dharanangi Sami Tadiyami Tangan Dharanangi Sami Tidharana Kamanam Bari Bhavanam Panadi Bada Viramani Dekha Brandamadi Ami Adina Dana Viramani Dekha Brandamadi Ami Abhyama Sariya Viramani Dekha Brandamadi Ami Udhavada Viramani Dekha Brandamadi Ami Duramiraya Mesa Pamaratana Viramani Dekha Brandamadi Ami Vigala Bhojana Viramani Dekha Brandamadi Ami Nesa, Vida, Varida, Viduga, Tadana, Malaganda, Vilipana, Tarana, Mandana, Vibhudana, Dana, Viramani, Tekavarandamadiyami. Aujadiyana Mahadiyana Viramani Dekha Brandamadi Ami Jivitam Sajamanobi Dekha Brahman Najajami Jivitam Lonzwa Soumi Yodhe Nandego Saza Manobi Aja Adene Chondwi Yayue Sunlo Yazigamu Taika Badan Saudi Tado Shibadila Taika Bodogo Aham, Hayadvi Radhi, Nasazami, Mimido, Swanai Damya, Adita Adai, Masunlo, Machupya Bhashyambhaya, Idami Bhonyam, Adawe Kaya, Vaham Hodu Iman Onya Bhagam Tabadadana Azima Tidharani Nata Tenga Tamana Gata Ubodhata Dilana Mata Dugan Gadawa Abhamadi Natambaditha